ກາບສະຫວັດດີ ສະບາຍດີພໍ່ແມ່ພີ່ນ້ອງ, ບ່າວສົມໝາຍຊິມາຣີວິວຖະໜົນປະເທດໄທທີ່ສວຍທີ່ສຸດ ແລະ ວິວດີທີ່ສຸດໃນໂລກກໍວ່າໄດ້ນະຄັບ. ຜົມໄປເຫັນແລ້ວນະຄັບ ມໍເຕີເວ ຫຼືວ່າ M6 ນະຄັບ ສາມາດຈອດໃຫ້ທຸກຄົນໄດ້ລົງໄປຖ່າຍຮູບ ຫຼືວ່າເຊລຟີກັບວິວສວຍໆ ກັບໝອກທີ່ກຳລັງອຶມຄຶມ ສວຍໆງາມໆນະຄັບຜົມ. ຄລິບນີ້ບ່າວສົມໝາຍຊິພາໄປຊົມຄລິບທີ່ວ່າຖະໜົນສວຍໆທີ່ສຸດເນາະ, ລຳຕະຄອງ ຫຼືບໍ່ ໂຄລາດ ຫຼືບໍ່ ບາງປະອິນບໍ່ເນາະ ພີ່ນ້ອງເນາະ, ເຊື່ອມຕໍ່ໄປຫຼາຍໆຈັງຫວັດເນາະ ພີ່ນ້ອງເນາະ. ກໍນີ້ກໍຄືທາງກັບບ້ານ ກັບພາກອີສານເຮົາເອງເນາະ ພີ່ນ້ອງເນາະ. ຖ້າຜູ້ໃດຮູ້ກໍຄືຊິຮູ້ດີຢູ່ເນາະ ວ່າຖະໜົນເສັ້ນນີ້ກັບບ້ານເຮົາເນາະ. ຄົນໃດຊອບກັບບ້ານບ່ອຍໆເນາະ, ສົງການ ປີໃໝ່ ຫຼືວ່າມີງານຕ່າງໆຫຍັງ ກໍພາກັນກັບບ້ານເນາະ ພີ່ນ້ອງ. ດຽວບ່າວສົມໝາຍຊິພາພີ່ນ້ອງໄປເບິ່ງໄປຊົມຄລິບນຳກັນເລີຍເນາະ ພີ່ນ້ອງເນາະ. ຄລິບແລກບ່າວສົມໝາຍຊິພາໄປເບິ່ງເນາະ ມໍເຕີເວທີ່ວ່າ ອະໄລກັນເນຍ ເພິ່ນວ່າ ມໍເຕີເວທີ່ວິວສວຍທີ່ສຸດໃນປະເທດໄທນະຄັບ. ໄປຊົມນຳກັນຄັບ. ນີ້ແຫຼະຄັບ ເຫັນໄໝ ສວຍທີ່ສຸດ ສາມາດໃຫ້ລົດຈອດໄລ່ທາງ ແລະ ລົງໄປເຊລຟີຖ່າຍຮູບນະ. ນີ້ຄັບ ວິວດີ ອາກາດດີນະຄັບ. ຄົນໄຫນທີ່ຈະກັບບ້ານຊ່ວງນີ້ໜ້າໜາວນະຄັບ ກໍຈະເຫັນປະມານນີ້ນະຄັບຜົມ ທີ່ມໍເຕີເວ M6 ນະຄັບ ກັບບ້ານນະ ໂຄລາດ ລຳຕະຄອງນະຄັບ. ນີ້ແຫຼະຄັບ ຖະໜົນທີ່ສວຍງາມທີ່ສຸດເດີພີ່ນ້ອງເອີຍ. ບ່າວສົມໝາຍກະອີກບໍ່ນານເນາະ ບ່າວສົມໝາຍກະຊິໄດ້ກັບເມືອຄືກັນເນາະ ພີ່ນ້ອງເນາະ, ແຕ່ວ່າຄືຊິບໍ່ໄດ້ຖ່າຍແບບນີ້ໃຫ້ພີ່ນ້ອງເບິ່ງດອກເນາະ. ຖ້າມີໂອກາດໄດ້ຖ່າຍເນາະ ບ່າວສົມໝາຍກະຢາກລົງໄປຖ່າຍໃຫ້ພີ່ນ້ອງເບິ່ງເນາະ ວ່າມັນສວຍມັນງາມເນາະ. ເພາະວ່າທາງກັບບ້ານເຮົານີ້ ນີ້ຄືທາງລອຍຟ້າເດີພີ່ນ້ອງ. ນີ້ທາງລອຍຟ້າເດີພີ່ນ້ອງເອີຍ. ນີ້ ປະເທດໄທສ້າງໃຫ້ໂລກໄດ້ຈຳ ໃຫ້ປະຫວັດສາດໄດ້ຮັບຮູ້ວ່າ ຖະໜົນລອຍຟ້າໃນປະເທດໄທຍາວກີ່ແມັດ ກີ່ແມັດ ກິໂລເນາະ ພີ່ນ້ອງເນາະ. ຜູ້ໃດຮູ້ວ່າຈັກກິໂລ ຈັກກິໂລ ຄອມເມັນບອກບ່າວສົມໝາຍແດ່ເດີຄັບ. ມີຫຼາຍໆຄລິບເນາະ ບ່າວສົມໝາຍຊິພາໄປຊົມຄລິບເນາະ ພີ່ນ້ອງເນາະ. ຜົມໄປເຫັນຫຼາຍ ນີ້ຄັບ ມາດູຄລິບນີ້ເນາະ ທີ່ວ່າມໍເຕີເວ M6 ເໝືອນກັນນະຄັບ ທີ່ສວຍທີ່ສຸດຂອງຖະໜົນນະຄັບ. ນີ້ຄືຈຸດທີ່ສວຍທີ່ສຸດຂອງຖະໜົນມໍເຕີເວ M6 ທີ່ຕັດຜ່ານຈັງຫວັດສະລະບຸລີ ບໍລິເວນຊ່ວງເຂົາຕາແປ້ນ ທ່າມກາງວິວພູເຂົາ ແລະ ທຳມະຊາດອັນຂຽວຂະຈີ. ໂດຍມໍເຕີເວ M6 ເປັນຖະໜົນທີ່ເຊື່ອມລະຫວ່າງບາງປະອິນທີ່ຈະໄປນະຄອນລາຊະສີມາ ມີໄລຍະທາງລວມປະມານ 196 ກິໂລເມດ ເຊື່ອມທາງຫຼວງສາຍສຳຄັນເຖິງ 10 ສາຍ ຊຶ່ງຕອນນີ້ເປີດໃຫ້ທົດລອງໃຊ້ຟຣີ ເຂົ້າອອກໄດ້ໃນສີ່ຊ່ອງທາງ ໃນຊ່ວງປາກຊ່ອງ, ສີຄິ້ວ, ຂາມທະເລສອນ ແລະ ຖະໜົນລ່ຽງເມືອງນະຄອນລາຊະສີມາ ໂດຍໃຫ້ສະເພາະລົດສີ່ລໍ້ ແລະ ຈຳກັດຄວາມເລັວທີ່ 80 ກິໂລເມດຕໍ່ຊົ່ວໂມງ ແລະ ຄາດວ່າຈະມີກຳນົດເກັບຄ່າຜ່ານທາງໃນປີ ສວຍງາມມາກຄັບຜົມ. ອັບເດດທີ່ທ່ຽວພ້ອມສາລະຄວາມຮູ້ດີໆ ຕິດຕາມໄດ້ທີ່ລັນລາພາທ່ຽວ. ໂອ້ໂຫ ນີ້ແຫຼະຄັບ ແຫຼ່ງທ່ອງທ່ຽວກໍວ່າໄດ້ເນາະຄັບ. ຊົມບັນຍາກາດໄປສວຍໆເລີຍເນາະ ແບບວ່າມີທີ່ໄຫນຄັບ ວິ່ງລົດບົນມໍເຕີເວ ແລະ ຊົມບັນຍາກາດທຳມະຊາດໄດ້. ນີ້ຄືປະເທດໄທນະຄັບຜົມ. ໄມ່ມີປະເທດໄຫນທຳໄດ້ເໝືອນປະເທດໄທນະຄັບ. ວິວທຳມະຊາດ ວິວສວຍໆງາມໆຕາມທົ່ງນາ ແລ້ວກໍມີບ້ານ ມີທົ່ງນາ ບັນຍາກາດດີໆ ຫາດູຍາກນະຄັບ ໃນປະເທດໄທນະຄັບ. ແລະ ຈະມີອີກຈຸດໜຶ່ງນະຄັບ ທີ່ວ່າທາງກັບບ້ານເຮົາ M6 ນະຄອນລາຊະສີມານະຄັບຜົມ. ໄປຊົມດ້ວຍກັນວ່າສວຍຂະໜາດໄຫນຄັບ. ບັນຍາກາດດີ ສວຍນະຄັບ. ຖ້າປະເທດຂ້າງຄຽງນະທຳໄດ້ນີ້ ໂອ້ໂຫ ໂທ້ ສຸດຍອດເລີຍຄັບຜົມ. ໄມ່ຮູ້ວ່າຊາດໄຫນ ຫຼື ປີໄຫນ ຈະມີວາສະໜາໄດ້ມີຖະໜົນດີໆແບບນີ້ເໝືອນປະເທດໄທໄໝນະຄັບ. ໄມ່ວ່າຈະປະເທດລອບຂ້າງປະເທດໄທນະຄັບ ໄມ່ມີປັນຍາສ້າງແບບນີ້ແນ່ນອນນະຄັບ. ໄປຊົມຄລິບຄັບ. ດູເອົາ ພີ່ນ້ອງນີ້ ດູເອົາ ນີ້ ທາງກັບບ້ານເຮົານະເນຍ M6 ນະຄອນລາຊະສີມານະຄັບ. ໂອ້ໂຫ ພີ່ນ້ອງ ຖະໜົນຫັ້ນນະພີ່ນ້ອງ ມັນງາມອີ່ຫຼີຫຼໍພີ່ນ້ອງເອີຍ. ປາດໂທ້ ໄມ່ມີປະເທດໄຫນທີ່ວ່າຈະສ້າງຖະໜົນລອຍຟ້າສວຍຂະໜາດນີ້ໄດ້ເໝືອນປະເທດໄທນະຄັບ. ອັນນີ້ໄມ່ໄດ້ອວຍນະຄັບ ຄືເຮົາເຫັນຈິງໆນະຄັບ. ເຮົາເຄີຍໄດ້ຂຶ້ນໄປຄັ້ງໜຶ່ງທີ່ໄປທຳບັດ MOU ນະຄັບ. ເນຍ ໂອ້ໂຫ ສວຍງາມມາກຄັບ ແຕ່ເຮົາໄປຕອນກາງຄືນນະ ຈະໄດ້ຖ່າຍເຫັນແຄ່ນິດໆນະຄັບ. ແຕ່ຢາກໄປຕອນກາງວັນເນຍຄັບ ຢາກເຫັນຕອນກາງວັນຈະສວຍຂະໜາດນີ້ໄໝ. ອັນນີ້ເປັນມຸມສູງນະຄັບ ຖ້າເປັນເຮົາວິ່ງລົດວິ່ງອະໄລຕາມທ້ອງຖະໜົນກໍຈະໄມ່ເຫັນແບບນີ້ນະຄັບ ກໍຈະເຫັນເປັນເລັກໆນ້ອຍໆໄປນະຄັບ. ແຕ່ນີ້ມຸມສູງນີ້ຄື ໂອ້ໂຫ ຂອບຄຸນພາບຈາກມຸມສູງໆແຕ່ລະພາບນະຄັບ ທີ່ໃຫ້ບ່າວສົມໝາຍນີ້ໄດ້ເຫັນ ໄດ້ຕາສະຫວ່າງ ແລະ ແນະນຳໃຫ້ປະເທດເພື່ອນບ້ານເນຍ ໄດ້ເຫັນວ່າປະເທດໄທກຳລັງພັດທະນາ ແລະ ກ້າວໜ້າໄປເລື້ອຍໆນະຄັບ ໄມ່ລີບໄມ່ຮ້ອນນະຄັບ. ປະເທດໄທສ້າງໄປເລື້ອຍໆນະ ໄມ່ເໝືອນທີ່ປະເທດທີ່ຂ້າງຄຽງ ອັນໄຫນກໍວ່າຈະເລີນແລ້ວ ພົ້ນທຸກແລ້ວນະ ມີແຕ່ຖະໜົນດີໆ ສວຍໆງາມໆ ບໍ່ມີທີ່ໄຫນດີກວ່າທີ່ນີ້ແລ້ວເນາະ. ນີ້ຄືຖະໜົນທີ່ວ່າປະເທດເພື່ອນບ້ານລອບໆຂ້າງປະເທດໄທເນາະພີ່ນ້ອງເນາະ. ແຕ່ເຮົາມາເຫັນຖະໜົນປະເທດໄທ ປາດໂທ້ ພີ່ນ້ອງເອີຍ ພີ່ນ້ອງເອີຍ. ມີອີກຈຸດໆໜຶ່ງພີ່ນ້ອງ ນີ້ບ່າວສົມໝາຍຊິໃຫ້ເບິ່ງເນາະ ສວຍງາມ. ເພິ່ນສ້າງຖະໜົນນີ້ ບ່າວສົມໝາຍຄິດວ່າມັນບໍ່ແມ່ນຖະໜົນແຫຼະພີ່ນ້ອງ ອັນນີ້ມັນຄືເສັ້ນເຂົ້າປຸ້ນ ຫຼືວ່າເສັ້ນຂະໜົມຈີນນະເນາະພີ່ນ້ອງເນາະ. ເບິ່ງພຸ້ນ ເບິ່ງເອົາພີ່ນ້ອງນີ້ ໂອ້ໂຫ ນີ້ M6 ນະຄັບ ນີ້ ໂອ້ໂຫ ດູໆໆໆ ປາດໂທ້ ພີ່ນ້ອງເອີຍ ພີ່ນ້ອງເອີຍ ເບິ່ງນຳກັນ ເບິ່ງນຳກັນ ງາມຄັກງາມແນ່ອີ່ຫຼີຫຼໍ. ເຂົາເຖິງວ່າເອີ້ນວ່າຖະໜົນລອຍຟ້າ ພີ່ນ້ອງເອີຍ. ນີ້ ໂຄລາດ ດ່ານປາກຊ່ອງນະຄັບ ດ່ານສະລະບູລີ ມີຄົບໝົດນະຄັບນີ້. ໂອ້ໂຫ ທີ່ສວຍງາມ ແລະ ອະລັງການທີ່ສຸດໃນໂລກນະ ສ້າງໃຫ້ໂລກນີ້ໄດ້ຈຳວ່າປະເທດໄທນີ້ສ້າງຖະໜົນນີ້ ໂອ້ໂຫ ສ້າງດີ ສ້າງມາດຕະຖານເຫຼືອເກີນນະຄັບ. ນີ້ແຫຼະຄັບ ເອົາຕັງຈາກໄຫນມາສ້າງຖະໜົນແບບນີ້ນະ. ນີ້ຄັບ ໂອ້ໂຫ ດູໆໆ ປາຍ ພີ່ນ້ອງເອີຍ ພີ່ນ້ອງເອີຍ ໂອ້ໂຫ ໂອ້ໂຫ ຈະແມ່ນງາມເນາະ ທຳມະຊາດ ມີພູຂອກພູເຂົາໄປນຳພ້ອມເດ້ພີ່ນ້ອງເອີຍ. ໂອ້ໂຫ ເຫັນແລ້ວກະຄິດຮອດບ້ານເດ້ພີ່ນ້ອງເອີຍ. ຜູ້ໃດປີໃໝ່ສົງການນີ້ກະກັບບ້ານ ກະຂໍໃຫ້ເດີນທາງປອດໄພເນາະ. ໜ້າໜາວແລ້ວກະກັບເມືອຢ້ຽມບ້ານຢ້ຽມຊ່ອງເຮົານີ້ເດີພີ່ນ້ອງເອີຍເນາະ. ເພາະວ່າພີ່ນ້ອງທັງຝັ່ງໄທຝັ່ງລາວຢູ່ໃສກະແລ້ວແຕ່ເນາະ ຫຼາຍໆປະເທດທີ່ຢູ່ພາກອີສານເນາະພີ່ນ້ອງເນາະ ທີ່ກັບບ້ານເຮົາເນາະ ກະຂໍໃຫ້ເດີນທາງປອດໄພເນາະ ຊ່ວງນີ້ເນາະພີ່ນ້ອງເນາະ. ຊ່ວງລະດູໜາວເນາະພີ່ນ້ອງ ກັບເມືອຢາມພໍ່ຢາມແມ່ ກັບເມືອຢາມພໍ່ແມ່ພີ່ນ້ອງ ລຸງປ້ານ້າອາເນາະພີ່ນ້ອງເນາະ ຫຼືວ່າເມືອຫາຂອງຢູ່ຂອງກິນ ເອົາມາກິນຢູ່ໃນເມືອງກຸງເນາະພີ່ນ້ອງເນາະ ກະວ່າໄດ້ເນາະພີ່ນ້ອງ. ນີ້ລະຄັບ ຊີວິດຂອງບ້ານເຮົາ ຊີວິດຄົນເຮົາ ຕ້ອງພະເນຈອນຈາກບ້ານເກີດ ເຂົ້າມາສູ່ຝັນຢູ່ໃນເມືອງກຸງເນາະພີ່ນ້ອງ. ພໍໄດ້ມີຢູ່ມີກິນ ກະພໍໄດ້ກັບບ້ານໄປຢ້ຽມຢາມເຖົ້າພໍ່ເຖົ້າແມ່ເນາະພີ່ນ້ອງເນາະ ຢາມພໍ່ຢາມແມ່ ຢາມພີ່ນ້ອງລູກຫຼານຢູ່ບ້ານເນາະພີ່ນ້ອງເນາະ. ກະຄິດຮອດຕອນເຮົາກັບນີ້ແຫຼະພີ່ນ້ອງ. ຄລິບນີ້ກະຈະຝາກພີ່ໆນ້າໆທຸກທ່ານ ຖ້າຜິດພາດປະການໃດກະບ່າວສົມໝາຍຂໍໂທດຂໍອະໄພເດີພີ່ນ້ອງເນາະ. ກະຄອມເມັນໃຕ້ຄລິບມາໄດ້ເນາະພີ່ນ້ອງເນາະ ຕິຊົມມາໄດ້ເນາະ ວ່າບ່າວສົມໝາຍເວົ້າຖືກບໍ່ ເວົ້າຜິດບໍ່ເນາະ. ຢາກໃຫ້ພີ່ນ້ອງເບິ່ງ ແລະ ກົດໄລກົດແຊ ເປັນກຳລັງໃຈໃຫ້ບ່າວສົມໝາຍເນາະ ຫຼືວ່າສະໜັບສະໜູນບ່າວສົມໝາຍກະໄດ້ ເປັນການເບິ່ງໂຄສະນາເນາະພີ່ນ້ອງເນາະ ບໍ່ກົດຂ້າມໂຄສະນາບ່າວສົມໝາຍເນາະ. ສ່ຳນີ້ກະສະໜັບສະໜູນແລ້ວເນາະ. ຂອບມຸກຂອບຄຸນພີ່ໆຄົນໄທທຸກໆຄົນເນາະ ຢູ່ໃສກະແລ້ວແຕ່ເນາະ ຄົນໄທຄົນລາວ ຢູ່ຕ່າງຈັງຫວັດ ຢູ່ໃສກະແລ້ວແຕ່ເນາະ ຂອບຄຸນ. ຖ້າບໍ່ມີພີ່ນ້ອງກະບໍ່ມີບ່າວສົມໝາຍໃນມື້ນີ້ເນາະພີ່ນ້ອງເນາະ. ຂອບຄຸນຫຼາຍໆເດີຄັບ. ຄລິບນີ້ກະຊິຈົບຄລິບໄວ້ພຽງສ່ຳນີ້ເນາະພີ່ນ້ອງເນາະ. ຂໍກາບຄຳວ່າສະບາຍດີ ແລະ ສະຫວັດດີຄັບຜົມ.